କାଣା ହେଲା? ତେହେନି ପଇସା ନି ପାଏବା। ହାଁ? ତମକୁ ସରକାର ପଇସା ନାଇଁ ଦେବାର? ସେ ସରକାର କେନ୍ ସରକାର ଯେ ଆମେ ଦେଖବାର୍ ନି, କେନ୍ ସରକାର। କେନ୍ତାର ମୋଦି, କେନ୍ତାର ନବୀନ ଯେ ଦେଖବା। ହାଁ? ଆଚ୍ଛା। ହଁ। ତ ତୁମକୁ ନାଇଁ ମିଲବାର, କିଛି ବି ନାଇଁ ମିଲବାର? କାଣା ମିଲୁଛେ ମତେ? ଇଟା ଦରକାର 5000 ଟଙ୍କା, ସେ ଇଏ ଭତ୍ତା ଇଟା କରି ଦଉଛନ୍, ନି ପାଏବାର୍। ନି ପାଏବାର୍? ହଁ, ଭତ୍ତା। ତ ତୁମେ ଭୋଟ କାହାକେ ଦେଇଥିଲ ଗଲା ଥର? ଏ ବା ଯେନ୍ଥି ଯାଉ ବେଲା ସେଠି ଦେଇଦେଉ। କିଏ କହିଥିଲା ଦିଅ ବୋଲିକିରି? ହାଁ? କିଏ କହିଲା ଭୋଟ ଦିଅ ବୋଲିକିରି ଯେ ଦେଲ? ଏ ବା, ହଁ। ଯେନ୍ଥି ଦେବ ସେଥି ବେଲା ମୁଇଁ ତ ଦେଇନି, ମୋର୍ ଗୋଡ଼ ହାତ ହଲୁଛେ। ବେଲେ ତମେ ଯେନ୍ ଭୋଟଟା ଦେସ, କେନ୍ତେ କିରି ଦେସ? ନିଜେ ନାଇଁ ଯାଇକିରି ନାଇଁ ଦିଅ କେଁ? ସେ ଇ ହାତେ ଦେ ଦେବ ଏନୁ ସେ ଲୋକ୍ ମାନକୁ। ହାତେ ଦେଲା ଦେ। ଆଉ ତାରପରେ ଇ ଗଲା ଥର କାହାକେ ଦେଇଥିଲ? ଇ ଗଲା ଥର ହାତେ ଏନୁ କେନ୍ଥି ଦେଲା ସେ ମୁଇଁ ଦେଇନି। ମାନେ ତମେ ହାତେ ନାଇଁ ଦେଇ? ହାଁ? ନାଇଁ ଦେଇ ହାତେ? ହାତେ ଦେଇ ଦେବ ଏନୁ ଗୋ, ଏନ୍ତା ପିଲାମାନେ ଥିଲେ ଦେ। ଓ, ତୁମେ କହିଲ ହାତେ ଦିଅ ବୋଇଲ, ସେମାନେ ଆଉ କେନ୍ଥି ଦେଲେ ତୁମେ ନାଇଁ ଜାନି? ମୁଇଁ କାଁ ଜାନି କେ? ଏନ୍ତା ଧରା ଦେଇ ନା। ଦେଖୁନ୍ ଆଜ୍ଞା, ମାନେ ତୁମେ ନିଜେ ନାଇଁ ଦେବାର ଭୋଟ? ହାଁ? ତୁମେ ନିଜେ ଭୋଟ ନାଇଁ ଦେବାର? ନାଇଁ, ମୁଇଁ 2 ବରଷ ହେଲା ନ, ଇଟା ଗଲେ ଦେଇ ବସି, ଗଲେ ମୁଇଁ ଦେଇ ଆସି। ଇଥର ନାଇଁ ଦେଇ ପାରବାର? ହଉ। ନାଇଁ ଯିମି, ଠିକ୍। ଭୋଟ ଦେଇ ଯିମି। ଇଥର ଯିବ। ଅଫିସରକେ କହ।